ມັນຄືທີ່ສຸດ ມັນຄືທີ່ສຸດຈິງໆ ທຸກຄົນ ທີ່ສຸດຂອງຄວາມດີໃຈ ໂຄດດີໃຈ ໂຄດມີຄວາມສຸກ ກໍຄືວັນນີ້ ໃນຊ່ວງເຢັນນີ້ເລີຍທຸກຄົນ ຫຼັງຈາກທີ່ທີມກູ້ໄພທີ່ໂຄດເກັ່ງ ເກັ່ງຈິງໆ ກັບການເຂົ້າໄປຊ່ວຍເຫຼືອຄົນລາວທີ່ວ່າຕິດຢູ່ໃນຖ້ຳທຸກຄົນ ທັງເຈັດຄົນ ແຕ່ຕອນນີ້ເຈີແລ້ວສອງຄົນທຸກຄົນ. ລ່າສຸດທຸກຄົນ ຕອນນີ້ທີມງານກູ້ໄພໄທກໍບໍ່ໄດ້ລໍຊ້າ ຕຽມສະບຽງອາຫານທີ່ວ່າເປັນອາຫານເບື້ອງຕົ້ນທຸກຄົນ ເປັນອາຫານເບົາໆ ທີ່ວ່າເປັນພວກເຢນລີ ອາຫານເສີມ ແລ້ວກໍນ້ຳດື່ມ ຕຽມເຂົ້າໄປໃນຖ້ຳ ເພື່ອຈະໃຫ້ຫ້າຄົນທີ່ວ່າເຈີໃນຖ້ຳນັ້ນກິນ ແລ້ວກໍເພື່ອຈະໃຫ້ຮ່າງກາຍເລີ່ມມີແຮງຂຶ້ນມາທຸກຄົນ ແລ້ວຈະນຳຕົວອອກມາພາຍໃນຄືນນີ້ແນ່ນອນທຸກຄົນ. ດຽວເຮົາໄປເບິ່ງຄລິບກັນກ່ອນທຸກຄົນ ຄລິບຕອນທີ່ວ່າຫຼາຍຄົນລໍຖ້າທຸກຄົນ ນັ້ນກໍຄືຊ່ວງທີ່ຮູ້ວ່າເຈີແລ້ວຫ້າຄົນແລກທຸກຄົນ ໄປດູຄລິບກັນ. ໂອເຄຄັບ ຕອນນີ້ຜົມເບນນະຄັບ ມິໂກະນະຄັບ ໄດ້ມາເຈີຫ້າຄົນລາວແລ້ວນະຄັບ. ຕື່ນເຕັ້ນແຮງທຸກຄົນ. ທຸກຄົນປອດໄພດີນະຄັບ ດຽວເຮົາຈະທຳການຊ່ວຍເຫຼືອຕໍ່ໄປນະຄັບ. ສຸດຍອດ. ນີ້ຄືພາບທີ່ເຮັດໃຫ້ບ່າວພິມນຶກເຖິງເມື່ອ 7 ປີ 8 ປີຫຼັງເລີຍທຸກຄົນ ທີມ 13 ໝູປ່າທີ່ວ່າໄດ້ຕິດຖ້ຳຢູ່ທີ່ຖ້ຳຫຼວງຢູ່ທີ່ປະເທດໄທທຸກຄົນ. ພາບມັນຄ້າຍກັນມາກທຸກຄົນ ທີ່ວ່າໄປເຈີພວກເຂົານັ່ງຢູ່ທີ່ໂງ່ນຫີນນະທຸກຄົນ ຫຼືວ່າຢູ່ທີ່ບົນກ້ອນຫີນໃນຖ້ຳ ພາບມັນຄ້າຍກັນສຸດໆເລີຍທຸກຄົນ ເຮັດໃຫ້ບ່າວພິມນຶກເຖິງນະທຸກຄົນ. ຄວາມດີໃຈທຸກຄົນ ຄວາມດີໃຈຂອງທີມງານກູ້ໄພໄທ ແລ້ວກໍເຈົ້າໜ້າທີ່ເມືອງລາວ ກູ້ໄພຈາກປະເທດລາວ ແລະກໍຫຼາຍໜ່ວຍງານທີ່ໄດ້ເຈີຫ້າຄົນແລກ. ໂອ້ຍ ທຸກຄົນເບິ່ງເຂົາສວມກອດກັນນະ ແຕ່ລະຄົນນີ້ ອັນນີ້ຄືທີມງານຈາກເມືອງລາວທຸກຄົນ ເຂົາກໍອົດກັ້ນນ້ຳຕາໄວ້ບໍ່ຢູ່ນະ ຮ້ອງໄຫ້ກັນເລີຍ ເພາະວ່າທີມງານກູ້ໄພຈາກເມືອງລາວກໍໄປຫຼາຍໜ່ວຍງານກັນເລີຍທຸກຄົນ ໄປຊ່ວຍກັນ ຫຼາຍຄົນກັນເລີຍໄປຊ່ວຍກັນນະ. 16 ນາລິກາ ແລະນີ້ກໍເປັນຄົນເກັ່ງ ເກັ່ງຈິງໆ ເກັ່ງສົມຊື່ທຸກຄົນ ທີ່ວ່າເປັນລະດັບອາຈານໃນການສອນກູ້ໄພຫຼາຍໆຄົນ ແລ້ວກໍເປັນທີມດຽວທີ່ແບບລຸຍງານກັນມາຕັ້ງແຕ່ວັນທຳອິດທີ່ວ່າມາເຖິງແຜ່ນດິນລາວທຸກຄົນ. ຕອນນີ້ກໍຍັງຄົງທຳງານກັນຕໍ່ ຫຼັງຈາກທີ່ຄົນເກັ່ງທີ່ວ່າເຂົາໄດ້ເຈີ ເຂົາຮູ້ຂ່າວວ່າເຈີແລ້ວທັງຫ້າຄົນທຸກຄົນ ສວມກອດກັບຄຸນມິໂກະໃຊ່ໄໝ ທີ່ວ່າເປັນອັນຄົນຕ່າງປະເທດນີ້ທຸກຄົນນະ. ເຂົາບອກວ່າ ໂອ້ຍ ໄມ່ຮູ້ຈະພູດຍັງໄງ ອະທິບາຍຍັງໄງທຸກຄົນ ນີ້ຄືຄວາມສຸກທີ່ລໍຄອຍກັນມາ 4 ວັນນະ ລໍຄອຍກັນມາ 4 ວັນ ມື້ນີ້ກະສຳເລັດພາລະກິດທຸກຄົນ ແຕ່ຍັງບໍ່ຈົບເທົ່ານັ້ນນະ. ລ່າສຸດຄຸນປອນເຂົາໄດ້ອັບເດດທຸກຄົນ ດຽວເຮົາຈະໄດ້ເຫັນຄລິບພ້ອມກັນນະວ່າເຂົາອັບເດດອະໄລ. ຊື່ອະໄລຄັບ? ຊື່ມືດ. ຊື່ມືດນະຄັບ. ຄັບ. ອາການເປັນຍັງໄງບ້າງຄັບ? ອາການຕອນນີ້ຫິວເຂົ້າມາກ ໄມ່ມີແຮງເລີຍ. ແລ້ວມີເຈັບປ່ວຍອະໄລໄໝ? ໄມ່. ນີ້ຄືສຽງຖາມ ສຽງສຳພາດ ຫຼືວ່າຖາມທຳອິດທຸກຄົນ. ຄຸນອະໄລນະ ບ່າວພິມຈຳຊື່ບໍ່ໄດ້ທຸກຄົນ ຂໍໂທດວ່າໄປຫຼາຍ. ນັກດຳນ້ຳຈາກເມືອງໄທນະທຸກຄົນ ທີ່ເຂົາໄດ້ໄປເຈີພ້ອມກັບຊາວຕ່າງຊາດຜູ້ຊ່ຽວຊານໃນການດຳນ້ຳໃນຖ້ຳ ເຂົາໄດ້ໄປຖາມຊື່ແຕ່ລະຄົນ ແຕ່ລະຄົນກໍຖືວ່າຈຳໄດ້ໝົດທຸກຄົນ ໃນນາທີທີ່ວ່າໂຜຫົວຂຶ້ນມາຈາກນ້ຳແລ້ວເຫັນຄົນລາວທັງຫ້ານັ່ງຢູ່ກ້ອນຫີນດ້ານບົນທຸກຄົນ ແລ້ວກໍມີການສຳພາດ ແລ້ວກໍຖາມວ່າເປັນອະໄລຍັງໄງກັນບ້າງ. ຫຼາຍຄົນເຂົາກໍຕອບ ທຸກຄົນເລີຍແຫຼະທີ່ວ່າຕອບວ່າ ໄມ່ເປັນອະໄລ ແຂງແຮງດີ ພຽງແຄ່ເໜື່ອຍ ຫິວ ຫິວມາກໆ. ແລ້ວທີມກູ້ໄພທັງສອງຄົນທີ່ວ່າເປັນນັກດຳນ້ຳທຸກຄົນ ເຂົາກໍໄດ້ຍື່ນເອົາອາຫານໃຫ້ ນັ້ນກໍຄືເຢນລີ. ເຢນລີກໍຄືເປັນອາຫານທີ່ວ່າໃຫ້ກິນໃນເບື້ອງຕົ້ນນະທຸກຄົນ ເໝືອນກັບ 13 ໝູປ່າເລີຍທຸກຄົນ ເໝືອນກັນເປະ ເໝືອນກັນຈິງໆນະ ກັບການເອົາອາຫານມື້ແລກໃຫ້ທຸກຄົນ. ນີ້ຄືຄລິບວິນາທີທີ່ວ່າລະດັບອາຈານຂອງກູ້ໄພຈາກເມືອງໄທທຸກຄົນ ກໍຄືຄຸນພີ່ເກັ່ງນະ ທີ່ວ່າເຂົາອອກມາຈາກຖ້ຳ ຫຼັງຈາກທີ່ໄດ້ໄປເຈີກັບນ້ອງໆ ເອີຍ ກັບຄົນລາວ ທີ່ວ່າເຈີຢູ່ໃນຖ້ຳນະທຸກຄົນ ທັງຫ້າ. ຕອນນີ້ກໍລຸ້ນແຮງທຸກຄົນ ຄວາມດີໃຈນະ ທີມງານກໍຕົບມືຊົມເຊີຍ ປົບມືໃຫ້ ເພາະວ່າເກັ່ງຊະເຫຼືອເກີນທຸກຄົນ ເກັ່ງສົມຊື່. ນີ້ ເປື້ອນໄປດ້ວຍໂຄນ. ນີ້ຄືຄວາມທຸ່ມເທຂອງກູ້ໄພຈາກປະເທດໄທ ທີ່ພວກເຂົາມາຊ່ວຍຄົນລາວ ໂດຍທີ່ທັງໆທີ່ບໍ່ແມ່ນຍາດ ເຄືອຍາດກັນ ບໍ່ແມ່ນພີ່ນ້ອງ ບໍ່ແມ່ນສາຍເລືອດດຽວກັນທຸກຄົນ. ແລະ ວິນາທີນີ້ທຸກຄົນ ກູ້ໄພຈາກເມືອງໄທເຂົາໄດ້ຂຶ້ນມາແຈ້ງຕໍ່ກັບຄອບຄົວ ຂອງຄົນທີ່ວ່າຕິດໃນຖ້ຳທຸກຄົນ. ນີ້ເລີຍ ເຂົາບອກວ່າຕອນນີ້ເຈີແລ້ວທັງຫ້າຄົນ ແຕ່ບໍ່ຮູ້ວ່າເປັນໃຜກັນບ້າງ ເພາະກຳລັງເຊັກຊື່ຢູ່ນະທຸກຄົນ. ນີ້ກະໜ້າຈະແມ່ນຄອບຄົວທີ່ວ່າເປັນພັນລະຍາ ທີ່ວ່າມາລໍຖ້າຕັ້ງແຕ່ມື້ທີ່ວ່າຕິດນັ້ນແຫຼະທຸກຄົນ. ເຂົາກໍເຖິງຂັ້ນນ້ຳຕາໄຫຼນະ ພໍໄດ້ຮູ້ຂ່າວວ່າເຈີແລ້ວ ທັງຮ້ອງໄຫ້ ກາບ ຍົກມືກາບຂອບຄຸນປະເທດໄທ ຂອບຄຸນທີມງານຈາກເມືອງໄທ ທີ່ວ່າຄົ້ນຫາຈົນເຈີນະທຸກຄົນ. ໂອ້ ຊຶ້ງໃຈແຮງທຸກຄົນ ຊຶ້ງໃຈຈິງໆ. ນ້ຳຕາຂອງແຕ່ລະຄົນທຸກຄົນ ຫຼັງຈາກທີ່ພວກເຂົາປະສົບຜົນສຳເລັດໃນເບື້ອງຕົ້ນນະ ກັບການຄົ້ນຫາ. ນີ້ຄືຮູບພາບທີ່ວ່າເປັນຮອຍຍິ້ມທີ່ມີຄວາມສຸກທີ່ສຸດທຸກຄົນ ຂອງຄົນລາວທີ່ວ່າຕິດຖ້ຳທັງຫ້າຄົນໃນຕອນນີ້ທຸກຄົນນະ. ເປັນຮອຍຍິ້ມທີ່ແບບເບິ່ງແລ້ວມີຄວາມສຸກຈິງໆ. ນີ້ ຄົນໜຶ່ງກໍຍົກມືໄຫວ້ຂອບຄຸນ ຂອບຄຸນທີມກູ້ໄພຈາກປະເທດໄທ ແລ້ວກໍຈາກຕ່າງປະເທດ ເປັນຜູ້ຊ່ຽວຊານເລື່ອງຂອງການດຳນ້ຳຫັ້ນນະທຸກຄົນ. ມາທຸກຄົນ ລ່າສຸດກໍຄຸນປອນເຂົາກໍໄດ້ອັບເດດນະທຸກຄົນ ຕອນນີ້ໄດ້ລົງໄປໃນຖ້ຳແລ້ວນະ ຕຽມເອົາອາຫານທີ່ເປັນອາຫານເບື້ອງຕົ້ນ ກໍຄືເຢນລີພ້ອມກັບນ້ຳດື່ມ ແລະກໍສານອາຫານນະທຸກຄົນ ແລ້ວກໍຢາຮັກສາໃຫ້ທັງຫ້າໄດ້ຮັບປະທານກັນກ່ອນ ເພື່ອຈະໄດ້ມີແຮງຕຽມວາງແຜນເອົາທີລະຄົນອອກມາ ລຳລຽງອອກມາໃນຄືນນີ້ທຸກຄົນ. ຕື່ນເຕັ້ນແຮງ ຕື່ນເຕັ້ນຈິງໆ ຄືນນີ້ໄມ່ຫຼັບໄມ່ນອນທຸກຄົນ. ລໍຖ້າຕິດຕາມ ບ່າວພິມອັບເດດໃຫ້ດູແນ່ນອນ ເຖິງຈະດຶກແຄ່ໄໜ. ເພາະສະນັ້ນຢ່າລືມຊ່ວຍກົດຕິດຕາມລໍໄວ້ທຸກຄົນນະ ຈະບໍ່ໄດ້ພາດຄລິບຂອງຄຸນພິມທຸກຄົນ. ວ້າວ ໄດ້ເຫັນອັນນີ້ທຸກຄົນ ບ່າວພິມກໍຍັງບໍ່ຮູ້ວ່າຈະຂອບຄຸນພີ່ໆກູ້ໄພກັນຍັງໄງ. ຄົນລາວທົ່ວປະເທດຕອນນີ້ແຊກັນສະໜັ່ນຫວັ່ນໄຫວໃນໂຊຊຽວມີເດຍ ທຸກຄົນແຊກັນເຍອະມາກ. ຂອບຄຸນ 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 ຫຼືວ່າພາສາລາວ ຂອບໃຈ ຂອບໃຈ ຂອບໃຈປະເທດໄທ ຂອບໃຈທີມງານປະເທດໄທ. ຄຳນີ້ເຕັມໂຊຊຽວມີເດຍຂອງເມືອງລາວໃນຕອນນີ້ທຸກຄົນ. ຫຼາຍຄົນໃຈຈົດໃຈຈ່ອ ຕັ້ງແຕ່ກູ້ໄພເມືອງໄທລົງມາຢຽບແຜ່ນດິນໄທ ເພື່ອຈະມາຊ່ວຍກ້າວທຳອິດແຫຼະທຸກຄົນນະ. ເອົາໃຈຈົດໃຈຈ່ອ ມື້ນີ້ກໍກ້າວເຂົ້າສູ່ວັນທີ 4 ດຽວທ່ຽງຄືນນີ້ກໍຈະເປັນວັນທີ 5 ແລ້ວນະ. ຍັງໄງກໍເອົາໃຈຊ່ວຍ ຂໍໃຫ້ຄົ້ນເຈີຈຳນວນສອງຄົນທີ່ວ່າຢູ່ໃນຖ້ຳນັ້ນໃຫ້ເຈີໂດຍເລັວທີ່ສຸດ. ຕອນນີ້ກໍໜ້າຈະບໍ່ຍາກນະ ເພາະວ່າໄດ້ເຈີກຸ່ມຫ້າຄົນແລ້ວ ເຂົາກໍອາດຈະມີການສອບຖາມ ຫຼັງຈາກທີ່ເລີ່ມມີແຮງກິນອາຫານເຂົ້າໄປທຸກຄົນ ເຂົາອາດຈະສອບຖາມວ່າອີກຕື່ມສອງຄົນເຂົ້າໄປທາງໄໜ ໄປຢູ່ທີ່ໄໜ ໄປທຳອະໄລ ໜ້າຈະໄດ້ຂໍ້ມູນລາຍລະອຽດມາຄ່ອນຂ້າງຈະເຍອະ. ດຽວກໍຈະວາງແຜນກັນຕໍ່ທຸກຄົນ. ຂໍໃຫ້ປະສົບຜົນສຳເລັດ. ຄົນທົ່ວໂລກກຳລັງຈັບຕາມອງທີມງານປະເທດໄທ ເກັ່ງທີ່ສຸດໃນໂລກ. ບໍ່ມີຄຳວ່າກົວນະ ບໍ່ມີຄຳວ່າກົວ ບໍ່ມີຄຳວ່າຖອຍ. ນີ້ທຸກຄົນ ຄືທຸກສິ່ງທຸກຢ່າງທີ່ເຫັນທຸກຄົນ ການບັນທຶກວິດີໂອອອກມາໃຫ້ທຸກຄົນໄດ້ເຫັນ ຊ່ວງທີ່ວ່າເຈີ ກໍຫຼາຍຄົນກໍຍັງງົງໆ ທີ່ວ່າເປັນທັງຫ້າຄົນທີ່ວ່າເຈີຄັ້ງແລກນະທຸກຄົນ ເຂົາກໍອາດຈະງົງວ່າ ເອີຍ ຢູ່ດີໆມີຄົນຕ່າງປະເທດ ກໍຄືເປັນຝຣັ່ງ ແລ້ວກໍເປັນຄົນໄທທີ່ວ່າພູດພາສາໄທ ໂຜ່ຫົວຈາກນ້ຳໃນຖ້ຳຂຶ້ນມາແລ້ວພູດຄຸຍກັບເຂົາ ເຂົາອາດຈະງົງນະທຸກຄົນ ເຂົາອາດຈະບໍ່ຮູ້ວ່າກຳລັງໄດ້ຮັບການຊ່ວຍເຫຼືອຈາກປະເທດໄທ. ນີ້ແຫຼະທຸກຄົນ ວ້າວ ບ່າວພິມຮູ້ສຶກແບບບໍ່ຮູ້ຈະພູດຄຳໃດທຸກຄົນ. ຄລິບແລກທີ່ບ່າວພິມໄດ້ອັດໄປຊ່ວງຫວ່າງແລງນະທຸກຄົນ ທີ່ບ່າວພິມໄດ້ລົງຄລິບໄປ ໄປເບິ່ງຍ້ອນໄດ້ທຸກຄົນ ວິນາທີທີ່ວ່າເຈີ ບ່າວພິມເກືອບຮ້ອງໄຫ້ທຸກຄົນ ຍັງນິດດຽວ ຍັງນິດດຽວເກືອບຮ້ອງໄຫ້ ເພາະວ່າປຶ້ມໃຈແຮງພີ່ນ້ອງ. ອັນນີ້ມັນເປັນຄວາມຮູ້ສຶກທີ່ບ່າວພິມກໍຕິດຕາມຂ່າວ ແລ້ວກໍທຳຂ່າວເລື່ອງນີ້ມານານ ຕັ້ງແຕ່ກູ້ໄພໄທມາເຖິງປະເທດລາວທຸກຄົນ 4-5 ວັນກັນແລ້ວນະ. ວ້າ ຕື່ນເຕັ້ນແຮງ ຂອບຄຸນຈິງໆ ຂອບພະຄຸນຫຼາຍໆ ຂອບພະຄຸນທີມງານຈາກເມືອງໄທ ຂອບພະຄຸນກຳລັງໃຈຈາກປະເທດໄທ ແລະກະຄົນລາວທົ່ວປະເທດ ເຈົ້າໜ້າທີ່ເມືອງລາວ ກູ້ໄພປະເທດລາວ ທຸກຄົນເກັ່ງມາກ ເປັນການປະສານງານທຳງານຮ່ວມກັນແບບທີມເວີກທີ່ສຸດຍອດຫຼາຍ ສຸດຍອດຈິງໆ. ຕໍ່ໄປນີ້ຂໍໃຫ້ທຸກຄົນລໍຖ້າລຸ້ນວ່າຈະເຈີອີກຕື່ມສອງຄົນທີ່ເຫຼືອ ຕອນກີ່ທຸ່ມ ກ່ອນກີ່ໂມງນະທຸກຄົນ ລໍຖ້າຕິດຕາມໄວ້ ດຽວບ່າວພິມທຳຄລິບໃຫ້ດູຕໍ່. ຂອບພະຄຸນຫຼາຍໆທຸກຄົນ ໂຊກດີເດີ.